ທຸກຄົນມາດູຂະຫຍະເມືອງທີ່ປະກາດຕົນເອງວ່າເປັນເມືອງພົ້ນທຸກເນາະ ຢູ່ທີ່ ສປປ ລາວ ທຸກຄົນ ຢູ່ພາກໃຕ້ຂອງ ສປປ ລາວ ໃນວັນທີ 7 ຕຸລາຄົມເນາະ. ນັ້ນຄືງານອອກພັນສາທຸກຄົນ ງານອອກພັນສາເນາະ. ງານອອກພັນສາທີ່ລາວເນີ້ຍ ເຂົາຈະມີວົງດົນຕີ ຂາຍເຫຼົ້າ ຂາຍເບຍ ຂາຍຫຼາຍໆຢ່າງໃນງານອອກພັນສາທີ່ວັດເນາະ. ແລ້ວກໍພາກັນກິນ ແລ້ວກໍຖິ້ມແບບນີ້ທຸກຄົນເນາະ ຖິ້ມຂະຫຍະແບບນີ້ທຸກປີ ທຸກປີ. ເມືອງທີ່ປະກາດຕົນເອງວ່າເປັນເມືອງພົ້ນທຸກ ແຕ່ວ່າຈິດໃຈຂອງຄົນຍັງສົກກະປົກຢູ່ ສາມັນສຳນຶກຂອງຄົນຍັງໄມ່ໄດ້ພຽບພ້ອມເນາະ. ກິນທີ່ໄໜຖິ້ມທີ່ນັ້ນ ໄມ່ຄຳນຶງເຖິງຄວາມສະອາດຂອງບ້ານເມືອງເລີຍເນາະ. ກິນໄດ້ແຕ່ເກັບໄມ່ໄດ້ ຂາຍໄດ້ແຕ່ເກັບໄມ່ໄດ້ທຸກຄົນ. ແມ່ຄ້າຊາວຂາຍ ລວມເຖິງຄົນທີ່ໄປທ່ອງທ່ຽວໃນງານເນາະ ກິນແລ້ວກໍຖິ້ມ ກິນແລ້ວກໍຖິ້ມ ໄມ່ໄດ້ຖິ້ມໃສ່ຖັງຂະຫຍະ. ຄືບ່າວຕົ້ນພູດມາຕະຫຼອດວ່າ ຖັງຂະຫຍະທີ່ ສປປ ລາວນະ ມີໄໝ? ມີນ້ອຍທຸກຄົນ ມັນມີນ້ອຍ ມັນໄມ່ເໝືອນປະເທດໄທ. ປະເທດໄທນີ້ ບ້ານຫຼັງໜຶ່ງມີບາງທີສອງຖັງເນາະ. ໃນງານວັດທີ່ປະເທດໄທອະ ຄືງານວັດ ງານອອກພັນສາຢູ່ທີ່ວັດ ງານແຫ່ທຽນອອກພັນສາ ຫຼືເຂົ້າພັນສາເນີ້ຍ ໄມ່ວ່າຄົນຈະເຍີະຂະໜາດໄໜຢູ່ໃນປະເທດໄທທຸກຄົນ ໄມ່ມີຂະຫຍະເນາະ. ບໍລິຫານຈັດການດີມາກ ໄມ່ມີຂະຫຍະ. ຕ່າງຈາກນີ້ເລີຍທຸກຄົນ ປະກາດເປັນເມືອງພົ້ນທຸກ ແຕ່ວ່າດູຄວາມສົກກະປົກ ຂະຫຍະເກືອນເມືອງເນາະ ຂະຫຍະເກືອນເມືອງ ການບໍລິຫານຈັດການຍັງໄມ່ຈະເລີນເນາະ ແຕ່ວ່າປະກາດເປັນເມືອງພົ້ນທຸກ. ອັນນີ້ບ່າວຕົ້ນກໍໄມ່ເຂົ້າໃຈເໝືອນກັນເນາະ ປະກາດເປັນເມືອງພົ້ນທຸກ. ເມືອງພົ້ນທຸກມັນຄືອະໄລທຸກຄົນ? ເມືອງພົ້ນທຸກເປັນເມືອງທີ່ຈະເລີນແລ້ວເນາະ ເປັນເມືອງທີ່ພັດທະນາແລ້ວ. ອັນນີ້ບ່າວຕົ້ນຈະຖາມພີ່ນ້ອງວ່າ ພັດທະນາຍັງແບບນີ້? ແບບນີ້ພັດທະນາຫຼືຍັງ? ຖ້າຖາມບ່າວຕົ້ນ ບ່າວຕົ້ນວ່າຍັງໄມ່ພັດທະນານະເນີ້ຍເນາະ. ການພັດທະນາມັນເລີ່ມຕົ້ນຈາກສາມັນສຳນຶກຂອງຄົນໃນເມືອງນັ້ນ ໃນປະເທດນັ້ນໆ. ອັນນີ້ຄືຄົນມັກງ່າຍນະ ຄືຄົນມັກງ່າຍ ຄືໄມ່ຕ່າງຈາກຂະເໝນເລີຍ ກິນໄດ້ ແຕ່ຖິ້ມລົງຖັງຂະຫຍະໄມ່ໄດ້ ຈັດງານໄດ້ ແຕ່ຈັດການລະບົບຂອງຂະຫຍະໄມ່ໄດ້. ມັນໜ້າທ່ຽວໄໝທຸກຄົນແບບນີ້? ມັນໜ້າທ່ຽວໄໝ? ບ່າວຕົ້ນຢາກຖາມ ມັນໜ້າທ່ຽວໄໝ? ຄືໄມ່ໄດ້ຮັບການແກ້ໄຂເລີຍ ທຸກປີ ທຸກປີຕ້ອງເປັນແບບນີ້ອະ ທຸກປີຕ້ອງເປັນແບບນີ້. ອັນນີ້ເຂົາຮຽກວ່າຄົນຮັກບ້ານ ຮັກບ້ານເກີດ ຮັກປະເທດຕົນເອງ ທີ່ທຳແບບນີ້ ທຳໃຫ້ປະເທດຕົວເອງສົກກະປົກ ທຳໃຫ້ເມືອງຂອງຕົວເອງສົກກະປົກ. ເໝືອນເຮົາຢູ່ໃນຫ້ອງນີ້ແຫຼະທຸກຄົນ ຖ້າເຮົາຮັກຫ້ອງເຮົາ ຫ້ອງເຮົາຕ້ອງສະອາດເນາະ ຫ້ອງເຮົາຕ້ອງຮຽບຮ້ອຍ. ອັນນີ້ກໍເໝືອນກັນ ຖ້າເຮົາຮັກບ້ານເກີດເຮົາ ບ້ານເກີດເຮົາຕ້ອງທຳໃຫ້ບ້ານເກີດເຮົາສະອາດ ສະອາດຫູສະອາດຕາ ເປັນລະບຽບຮຽບຮ້ອຍ ຈັດການຂະຫຍະໃຫ້ຮຽບຮ້ອຍເນາະ. ອັນນີ້ຄືອະໄລອະເນາະ? ຕ່າງປະເທດມາເຫັນມັນຈະດູດີໄໝ? ມັນຈະດູດີໄໝທຸກຄົນ? ຄືປະເທດລາວເປັນປະເທດທີ່ກົວເສຍໜ້ານະ ກົວເສຍໜ້າ. ແຕ່ອັນນີ້ລະ ກົວໄໝ? ກົວຕ່າງປະເທດມາເຫັນໄໝ? ກົວຕ່າງຊາດມາທ່ຽວໄໝ? ຕ່າງຊາດເຂົາກໍມາເໝືອນກັນ ແລະມັນເປັນພາບພົດທີ່ດີໄໝແບບເນີ້ຍ? ມັນເປັນພາບພົດທີ່ດີໄໝ? ຖ້າພູດເຖິງຄວາມຈະເລີນ ຖ້າພູດເຖິງເມືອງພົ້ນທຸກ ຖ້າພູດເຖິງປະເທດທີ່ພັດທະນາ ລາວນີ້ຍັງຫ່າງອີກຫຼາຍປີເນາະ ລາວນີ້ຍັງຫ່າງອີກຫຼາຍປີ ເປັນຮ້ອຍໆປີ ໄມ່ຮູ້ຈະຈະເລີນຫຼືເປົ່າ. ຄືບ່າວຕົ້ນພູດມາກ່ອນໜ້ານີ້ແຫຼະ ການຈະເລີນມັນເລີ່ມຕົ້ນຈາກສາມັນສຳນຶກ ຈິດໃຈຂອງຄົນ. ຖ້າຈິດໃຈຄົນໄມ່ພັດທະນາ ຄຸນຈະດັງທຸລານອີກ 100 ປີ ມັນກໍຍັງໄມ່ພັດທະນາ. ການພັດທະນາມາເລີ່ມຕົ້ນຈາກສອງມືເຮົານີ້ແຫຼະທຸກຄົນເນາະ, ສອງມືເຮົາເອງ ແລະກໍສາມັນສຳນຶກຂອງເຮົານີ້ແຫຼະ, ເລີ່ມຕົ້ນຈາກຕົວເຮົາ. ຖ້າທຸກຄົນເລີ່ມຕົ້ນຈາກຕົວເຮົາ, ຮັກຄວາມສະອາດ, ໃຫ້ບ້ານເມືອງດູສະອາດງາມຕາ, ມັນກໍບໍ່ໄດ້ເລີ່ມຈາກໃຄຫຼາຍຄົນ, ມັນເລີ່ມຕົ້ນຈາກຕົວເຮົາ. ຖ້າທຸກຄົນເລີ່ມຕົ້ນຈາກຕົວເຮົາ, ທຸກສິ່ງທຸກຢ່າງມັນກໍຈະເລີນພັດທະນາໄປເລື້ອຍໆ. ກິນແລ້ວຖິ້ມລົງຖັງຂະຫຍະເນາະ. ຝ່າຍທີ່ຈັດງານກໍຕ້ອງມີຖັງຂະຫຍະໃຫ້ເຂົາຖິ້ມດ້ວຍ. ຖົງພາສຕິກ, ກະດາດ, ເສດອາຫານເຕັມທຸກຄົນ. ຄືສາມັນສຳນຶກມັນຍັງໄມ່ມີ. ອາຍເຂົາໄໝ ທີ່ປະກາດວ່າເປັນເມືອງພົ້ນທຸກອະ? ຮູ້ສຶກອາຍເຂົາໄໝ? ຫຼືວ່າເມືອງພົ້ນທຸກ ແຄ່ພູດອອກມາ ມັນເປັນພຽງແຄ່ລົມປາກ, ແຕ່ການປະຕິບັດມັນຍັງໄມ່ໄດ້. ຄືໃນງານປະເທດໄທນີ້ນະ, ອັນນີ້ຄືບ່າວຕົ້ນໄມ່ໄດ້ຍໍປະເທດໄທນະເນາະ, ອັນນີ້ຄືບ່າວຕົ້ນພູດຄວາມຈິງ. ຖ້າທຸກຄົນວ່າປະເທດໄທຈັດງານແລ້ວມີຂະຫຍະໄໝ? ມາດູເນາະ, ມາດູເລີຍ. ປີນີ້ບ່າວຕົ້ນໄປງານສົງການທີ່ສະໜາມຫຼວງ, ຄົນມາເປັນແສນຄົນ. ຂະຫຍະໄມ່ມີຄັບ, ຂະຫຍະໄມ່ມີ. ຖາມວ່າຄົນໃນງານ, ຄົນໄປງານເຂົາກິນໄໝ? ເຂົາກິນອາຫານ, ເຂົາກິນນ້ຳໄໝ? ກິນຄັບ. ແຕ່ວ່າຖັງຂະຫຍະເຂົາມີເຍອະແຍະ. ເຈົ້າໜ້າທີ່ ກທມ ຄອຍກວາດ, ຄອຍເກັບ, ແລ້ວຄົນທີ່ໄປທ່ຽວເຂົາກໍເກັບລົງຖັງ, ລົງຖັງ. ໄມ່ໃຊ່ວ່າກິນທີ່ໄຫນຖິ້ມທີ່ນັ້ນ ເໝືອນວົວເໝືອນຄວາຍເນາະ. ຄົນເຮົານີ້ກິນແລ້ວຕ້ອງເກັບ. ຖ້າກິນແລ້ວຖິ້ມໄປເລີຍ, ປຽບສະເໝືອນຄວາຍກິນຫຍ້າເນາະ. ຄວາຍກິນຫຍ້າ, ກິນແລ້ວອັນໃດມັນຫຼຸດຈາກປາກມັນ, ມັນກໍຖິ້ມໄປເລີຍເນາະ. ຖ້າຄົນກິນແລ້ວເຫັນວ່າມັນໄມ່ສະອາດ, ມັນສົກກະປົກ, ເຂົາຕ້ອງເກັບ, ຖ້າເປັນຄົນນະ. ເພາະວ່າຄົນມັນມີຄວາມຮູ້ສຶກ, ມັນມີຄວາມຮູ້ສຶກລະບຽບຮຽບຮ້ອຍ, ມັນມີຄວາມຮູ້ສຶກຢາກສະອາດ, ມັນມີຄວາມຮູ້ສຶກຢາກໃຫ້ມັນສວຍມັນງາມ. ແຕ່ຄວາຍມັນໄມ່ຮູ້ສຶກຢາກໄດ້ສວຍຢາກໄດ້ງາມ. ເພາະສະນັ້ນແລ້ວ ກິນແລ້ວຕ້ອງເກັບທຸກຄົນເນາະ, ກິນແລ້ວຕ້ອງເກັບ. ຄືທຸກປີຕ້ອງເປັນແບບນີ້ອະ. ພັດທະນາຂຶ້ນມາດິ. ພັດທະນາເລີ່ມຕົ້ນຈາກຄວາມສະອາດໃນຖະໜົນກ່ອນ, ຄວາມສະອາດໃນງານກ່ອນເນາະ. ບ້ານເຮົາຖະໜົນໄມ່ຄ່ອຍດີ, ແຕ່ຖ້າຖະໜົນສະອາດ, ບ້ານເມືອງສະອາດ, ມັນກໍຈະໜ້າຢູ່ເນາະ. ແຕ່ຕອນນີ້ຖະໜົນໄມ່ດີ, ຖະໜົນສົກກະປົກ, ຖະໜົນມີແຕ່ເສດຂະຫຍະ, ຖະໜົນມີແຕ່ເສດພາສຕິກ, ເສດກະດາດ. ມັນກໍໄມ່ໜ້າດູເນາະ. ຝາກໄວ້ດ້ວຍຄັບ, ຝາກຄົນລາວທຸກຄົນ, ເຮົາຈົ່ງຮັກສາຄວາມສະອາດເພື່ອບ້ານເມືອງຂອງເຮົາ. ການພັດທະນາປະເທດ ມັນໄມ່ໃຊ່ວ່າມີເງິນມະຫາສານທຸ່ມໃສ່ທີດຽວ, ມັນເລີ່ມຕົ້ນຈາກຕົວເຮົານີ້ແຫຼະ. ພັດທະນາຈິດໃຈ, ພັດທະນາຈິດໃຕ້ສຳນຶກຂອງເຮົາກ່ອນ. ເລີ່ມຕົ້ນຈາກຕົວເຮົາ. ຖ້າຄົນລາວທຸກຄົນເລີ່ມຕົ້ນຈາກຕົວເຮົາ, ປະເທດຂອງເຮົາກໍສະອາດ, ປະເທດຂອງເຮົາກໍຈະຈະເລີນໄປຂ້າງໜ້າ. ຖ້າເປັນແບບນີ້ເນາະ, ຖ້າເປັນຢູ່ແບບທີ່ພີ່ນ້ອງເຫັນເນີ້ຍ, ອີກ 150 ປີ ມັນກໍຍັງໄມ່ພັດທະນາ, ເພາະວ່າຈິດໃຈຂອງຄຸນຍັງໄມ່ພັດທະນາ. ໂອເຄຄັບຜົມ, ສະຫວັດດີຄັບ.